ເມຍລຸງໜັກ ຄົນສາລະຄາມ ໄປຢູ່ວຽງຈັນນະ ລູກລາວກໍຢູ່ໃນອາເມລິການີ້ແຫຼະນີ້ນະ ສາລະຄາມແຫຼະ ປ້າທັກ ຜູ້ໃດຮູ້ຈັກປ້າທັກ ຄົນສາລະຄາມນະ ນີ້ ຢາກໃຫ້ດີເບດກັບອະດິສອນເບິ່ງ ວ່າອະດິສອນຄິດຈັ່ງໃດກັບປະຊາທິປະໄຕລາວນີ້ ຫຼືວ່າໄປໄຫ້ນຳບັກຄຳໄຕບໍ? ໄປໄຫ້ນຳບັກໄກສອນບໍ? ຫຼືວ່າຜູ້ໃດໄດ້ອຳນາດແລ້ວຜູ້ນັ້ນຖືກຕ້ອງບໍ? ບໍ່ແມ່ນຕິດຕໍ່ໃຫ້ແມ່ ຢາກດີເບດອອກເວທີ ມັນກໍເປັນເວທີທີ່ສຳຄັນເດ້ ນັກການເມືອງມາຫຼາຍສະໄໝ ກັບຜູ້ແທນທີ່ໄມ່ມີສະພານີ້ນະ ລອງຊົນກັນດູຊິ ໃຄຊິແນ່ກວ່າກັນ. ດີເບດກາງສະພາເລີຍ ໃຄຈະເປັນກຳມະການ? ມຸມມອງໃນການພັດທະນາປະເທດ, ມຸມມອງໃນການສ້າງປະຊາທິປະໄຕ, ຄວາມຄິດເຫັນໃນເລື່ອງລາວໄທ ເອົາມາຊິ. ໃຄຈະຮັກກວ່າກັນ? ໃຄຈະຊື່ສັດກວ່າກັນ? ເອົາມາຊິ. ຄົນທີ່ເປັນດັອກເຕີກັບຄົນທີ່ບໍ່ໄດ້ດັອກເຕີນີ້ ໃຜຊິຖອຍກວ່າກັນ? ເນາະ ຫຼືວ່າສະຫາຍອະດິສອນນີ້ບໍ່ກ້າບໍ? ເພິ່ນເປັນດັອກເຕີໃດ໋. ໄປບອກແດ່ເດີ ອັນນາ ທະນາພອນ ລຸງສຸນທະລາການາດາ ລາວຢາກດີເບດກັບເຈົ້າວ່າຊີ້ ເລື່ອງປະຊາທິປະໄຕ ເລື່ອງທີ່ເຈົ້າຊຸມນຸມເສື້ອແດງເສື້ອເຫຼືອງ ພວກເຈົ້າຜ່ານມາ ຂ້ອຍເບິ່ງເບິດ. ຫົວໜ້າເສື້ອເຫຼືອງແມ່ນໃຜ ຂ້ອຍກໍຮູ້ເບິດນັ້ນແຫຼະ ສົນທິ ລິ້ມທອງກຸນ ສຸເທບ ຮູ້ໝົດ. ເອົາໂລດ ເຈົ້າຊິເອົາດ້ານໃດ? ການປົກຄອງ, ເສດຖະກິດ, ການເມືອງ, ການທະຫານ, ການຕ່າງປະເທດ ມາ ເອົາມາ. ເອົາຄວາມຮູ້ບໍ? ເອົາຄວາມຮູ້ດ້ານໃດ? ເອົາມາ. ເອົາຄວາມຈິງໄດ້ລະ ຄັນບໍ່ຄວາມຈິງເຈົ້າສູ້ບໍ່ໄດ້ເດ້. ເອົາ ກໍຢາກເຫັນ ຕ້ອງສ້າງສີສັນການເມືອງແດ່ແມ່ມາມ່າ ໂອ້ຍ ດີເບດກັນໄປດີເບດກັນມາ ອາດຈະໄດ້ເປັນເພື່ອນກໍໄດ້ ເປັນສ່ຽວກໍໄດ້ນະ ເປັນສະຫາຍກໍໄດ້ນະ. ຈັດໃຫ້ແດ່ແມ່ ອະດິສອນ ເຈົ້າບໍ່ເຫງົາບໍ? ເຈົ້າໄດ້ດີເບດກັບຂ້ອຍແລ້ວເຈົ້າສະໜຸກເດ້. ເອົາອອກຊ່ອງໃດ? ຊ່ອງ 3 ບໍ? ເອົາອອກຊ່ອງໃດ? ເຊີນມາ. ເປັນຫຍັງໄທຄືບໍ່ມີຄວາມສຳພັນກັບອາເມລິກາ ເປັນການສົງໄສຢູ່? ກໍເພາະວ່າມີການສຳພັນກັບເຈັກເກີນໄປ. ຈົບ. ຄິດວ່າເຈັກຈະຄຸ້ມຄອງ, ຄິດວ່າຈະຢູ່ລອດ. ຈົບ. ຈະໃຫ້ແປຫຍັງອີກລະ? ເຈີເຈັກລະຈົບແມ່ນບໍ່? ຢ້ານເຈັກແມ່ນບໍ່? ລູກນ້ອງເຈັກ ເຈັກເສລີກັບເຈັກຫຍັງກໍແລ້ວແຕ່ລະ ເຂົາຈະເຈັກໄປຊ້າຍໄປຂວາກໍເລື່ອງຂອງເຂົາ ແຕ່ເຂົາເຈີເຈັກແລ້ວເຂົາຈົບ. ແຕ່ລຸງສຸນທະລາເຈີເຈັກບໍ່ຈົບ. ດີຄັບ FC ຈະໄດ້ຮູ້ວ່າໃຄຈະເປັນໝູຫຼືເປັນໝູ່ຫຼືຈ່າ. ແນ່ ໄປບອກແມ່ ທາງດ້ານດາດາພອນ ລໍຄອຍວັນນັ້ນນະ ມີໂອກາດບໍ? ເວົ້າເປັນພາສາອີສານເຕັມຮ້ອຍເລີຍເດີ. ເອົາເລີຍ ພາສາອີສານເຕັມຮ້ອຍເລີຍ ຜູ້ໃດຈະລົງຂັນກໍລົງໂລດ. ນັ້ນ ຢູ່ຊ່າງມັ່ງໂລດແຫຼະ ໄປບໍ່ໄດ້ຈັກຄູ່. ອະດິສອນກໍດ່າໄດ້ແຕ່ທະຫານຫັ້ນແຫຼ້ວ ຊິດ່າໃຜ? ດ່າແຕ່ທະຫານ ດ່າແຕ່ທະຫານຍຶດອຳນາດ. ໂອ້ຍ ມື້ນີ້ແຕະເຖິງນັກການເມືອງເນາະ ມື້ນີ້ເນາະ. ອຸ້ຍ ສະໜຸກສູ. ສະໜຸກເດີ. ອະດິສອນລາວຄິດແນວໃດວະ? ດຽວໃຈເຢັນໆ ໄດ້ພົບກັນແນ່. ຂອບຄຸນມາກຄັບ ນ້ອງທະນາພອນຕິດຕໍ່ນະ. ແລ້ວເອົາອັນນະ ສຸທິນນີ້ກໍຢ້ານເປັນສ່ຳກັນກັບລຸງບໍ່ ຊິອາຍຸ. ອັນສຸທິນນີ້ລຸງເຄົາລົບເດີ ລາວສຸຂຸມເດ້ ສຸທິນເດ້ ລາວສຸຂຸມ. ແຕ່ຄັນລຸງມັກນີ້ກໍມັກສອງຄົນນີ້ແຫຼະ. ອະດິສອນກໍມັກຢູ່ ແຕ່ພາດທີ່ອະດິສອນໄປຍົກຍໍປໍປັ້ນຄອມມິວນິດນີ້ແຫຼະ ລຸງບໍ່ມັກ. ບາຍທຸກຄົນເນາະ ລາຕີສະຫວັດ. ວ່າຊິເວົ້າອັນການເມືອງຂອງອັນຢູເຄຣນກໍບໍ່ໄດ້ເວົ້າມື້ນີ້ນະ ມາຕົກຢູ່ໃນວົງຈອນອັນຢາກດີເບດກັບອະດິສອນ. ສຸທິນນີ້ເປັນລຸ້ນນ້ອງແນ່ນອນ ຄິດວ່າເປັນລຸ້ນນ້ອງນະ. ການສຶກສາກໍໄມ່ໄດ້ຫ່າງກັນນັກນະ ໄມ່ໄດ້ຫ່າງກັນແນ່. ລຸງມາຢູ່ຕ່າງປະເທດເກືອບ 40 ປີນີ້ ລອງເບິ່ງດູ. ອະດິສອນ ພຽງເກດ ຫົວຄອມ ບໍ່ ໄມ່ຮູ້ ຜົມໄມ່ຮູ້ນະວ່າລາວເປັນຄອມມິວນິດບໍ່ ລຸງໄມ່ຮູ້ ລຸງໄມ່ຮູ້. ແຕ່ລຸງຮູ້ແຕ່ວ່າລາວເປັນນັກການເມືອງ ລາວນິຍົມວັດທະນະທຳອີສານ. ຜົມກໍເປັນລູກອີສານຕອນແຄແຫຼະ. ອ້າວ ແກ້ວເມກວ່າບໍ່ຮູ້ ແມ່ນໃຜ ອະດິສອນ ເພາະວ່າອະດິສອນ ພຽງເກດ ກໍເຄີຍເປັນລັດຖະມົນຕີ ເຄີຍເປັນຜູ້ແທນ ຕອນນີ້ກໍເປັນ ບໍ່ແມ່ນເປັນລັດຖະມົນຕີ ບໍ່ໄດ້ເປັນຕິຕອນນີ້ກໍໄດ້ ແຕ່ເປັນຜູ້ແທນນະ ເປັນກຳມາທິການອັນໃດອັນໜຶ່ງນັ້ນແຫຼະເນາະ ເປັນນັກການເມືອງຕົວຍົງໃນພາກອີສານ ທີ່ລຸງຕິດຕາມທີ່ສຸດກໍອະດິສອນ ພຽງເກດ ສຸທິນ ຄັງແສງ ແລ້ວກໍຄູອີ່ຫຍັງ ລາວເວົ້າຕະຫຼົກກັນນະ ຄູອີ່ຫຍັງ ຮະ ທະນາພອນ ຄູອະໄລ ຄູທີ່ເວົ້າຕະຫຼົກຕະຫຼອດນັ້ນ ບໍ່ເຫັນລາວເລີຍດຽວນີ້ນະ ຄູອັນນັ້ນ ຄູອີ່ຫຍັງນໍ ຄູເວົ້າຕະຫຼົກກັນນະ ຄົນສີ ທວບໆ ນັ້ນນະ ແໝໆ ລາວເວົ້າແໝໆ ຕະຫຼອດນັ້ນ ລຸງຟັງຄູນັ້ນນະ ລຸງຫົວ. ຄູຫຍັງນໍ ບໍ່ໄດ້ເຫັນລາວມາຫຼາຍແລ້ວດຽວນີ້ ກຳມາທິການການຕ່າງປະເທດ ໂອ້ ນັ້ນແຫຼະ ເປັນກຳມາທິການການຕ່າງປະເທດນັ້ນແຫຼະ ຕົວນັ້ນແຫຼະ. ເຂົາກໍຈະອ້າງເຫດຜົນວ່າ ລັດຖະບານລາວເຂົາມີອຳນາດ ເຂົາເບັ່ງບານ ເຂົາກໍຈະຄິດຈັ່ງຊັ້ນ ເຂົາຈະວ່າຈັ່ງຊັ້ນ ແຕ່ລາວຢາກຈະຮູ້ຈັກຄວາມຄິດນະ ລຸງຈະຍົວະໃຫ້ຄວາມຄິດນີ້ແຕກອອກມານະ ແລ້ວໃຜຈະເປັນດາວຍົວະກວ່າກັນນະ ໃຜຈະຕະບະແຕກກວ່າກັນ ລອງເບິ່ງ ນັກການເມືອງ ນັກການເມືອງສອງແຜ່ນດິນນີ້ເອົາກັນ ອູ້ ຄັນຊິຄັກເລີຍເນາະ ຢາກໃຫ້ມີສະພານະ ສະພາຫຍັງ ເອົາ ຂອນແກ່ນກັບບ້ານແມ່ຂ້ອຍຫຍັງວະ ຄົນຂອນແກ່ນກັບຄົນຂອນແກ່ນເອົາກັນແນ່ເນາະ ອັນນີ້ແຫຼະໄທບ້ານໂນນສະອາດນັ້ນນະ ໄທບ້ານໂນນສະອາດ ອຳເພີກຸໄລງໍ ຈັງຫວັດຂອນແກ່ນນັ້ນ ຢູ່ຕີນພູເລີຍນີ້ນະ. ມາມ່າ ເອົາ ອຳລາພາຈາກລູກຫຼານເບິດທຸກຄົນ ຂອບໃຈຫຼາຍໆເດີ ສົ່ງຂ່າວໃຫ້ດັອກເຕີອະດິສອນເດີ ຢາກດີເບດກັບເລື່ອງປະຊາທິປະໄຕ ເລື່ອງເຊື້ອຊາດລາວ ທີ່ເຈົ້າມັກເປົ່າແຄນນັ້ນ ຂ້ອຍເປົ່າແຄນບໍ່ເປັນ ເຈົ້າເປົ່າແຄນເປັນ ຂ້ອຍຍອມເຈົ້າ ນີ້ນະ ເດີ ຂ້ອຍເປັນຄົນເປົ່າແຄນບໍ່ເປັນ. ການເມືອງ ໂອ້ ບໍ່ແລ້ວ ເຮົາບໍ່ສູ້ໄດ້ແບບນັ້ນ ເຮົາສູ້ແບບເປີດໜ້າເດ້ ອອກເວທີເດ້ ເຮົາສູ້ນັ້ນເນາະ. ເອົາ ໂຊກດີເບິດທຸກຄົນ Merci beaucoup. Bienvenue. Au revoir. Good night. Bye bye. Thank you. ຂອບໃຈຫຼາຍໆ. ລາຕີສະຫວັດ. ຄູວຽງນັ້ນແຫຼະ ລາວເວົ້າຕະຫຼົກດີ ມີຄວາມສຸກໃດ໋. ເວົ້າຍາມໃດກໍຫົວ ລູນກໍຫົວແຫຼະ ຄັນຄູວຽງໄດ້ເວົ້ານະ. ມັກຄູວຽງເດີ. ຄັນຊິເວົ້າແລ້ວ ສາຍຂອງລຸງນີ້ ຈັກຊິແມ່ນຫຍັງກໍມັກຟັງນະ ຝ່າຍນີ້ເວົ້າຫັ້ນນະ. ແຕ່ພາກປະຕິບັດຫັ້ນບໍ່ມັກ ຄືນັ້ນແຫຼະ ຄືເວົ້າມາເມື່ອກີ້ນີ້ແຫຼະເນາະ. ເອົາ ບາຍບາຍ ຂອບໃຈເດີ ຄູວຽງ ຄູວຽງ. ລາວຍັງຢູ່ບໍ່? ຄືບໍ່ເຫັນລາວດຽວນີ້. ລາວເວົ້າຕະຫຼົກເວລາລາວຂຶ້ນປາໄສຫັ້ນນະ. ເອົາ ບາຍເດີ.